ຈັບເປັດ ເບິ່ງເຈົ້າພາບຈັບເປັດສູ ເອີຍ. Until they murder me. ໂອ້ ສະບາຍດີເພື່ອນໆທີ່ເຂົ້າມາຮັບຊົມຄລິບນີ້ກັນເລີຍ. ກໍຄລິບໃນມື້ນີ້ກໍບໍ່ໄດ້ມີຫຍັງຫຼາຍ ກໍຈະໄປສະແດງຄວາມຍິນດີກັບເພື່ອນເນາະ ບັກທີ່ຂ້ອຍເຄີຍເຮັດຄລິບໄປແລ້ວ ໄປສະແດງຄວາມຍິນດີ ມັນຈົບສາຂາພາສາອັງກິດ ມັນຮຽນສອງຢ່າງ ກໍຄືຮຽນອັງກິດ ແລ້ວກໍປະລິນຍາຕີສາຂາຄູ ແຕ່ສາຍຫຍັງບໍ່ ຈຳບໍ່ໄດ້ ໜ້າຈະເປັນຄູພູມສາດ. ກໍຈະບໍ່ໄດ້ໄປຫາມັນທີ່ງານຮັບໃບປະກາດ ແຕ່ຈະໄປກິນຕອນທີ່ບ້ານມັນ. ອໍ ແລ້ວເພື່ອບໍ່ເປັນການເສຍເວລາ ນ້ອງຈະໄດ້ໄປບ້ານມັນເລີຍ ໄປຕຽມແນວຢູ່ແນວກິນເນາະ ເຮັດແລ້ວລະກໍກິນເລີຍ ມີຊິມພ້ອມ ຄືແບບຊິມຈົນອີ່ມ. ກໍລະຫວ່າງທີ່ລໍເຈົ້າພາບມັນມາເນາະ ເຮົາກໍຈະໄປບ້ານມັນກ່ອນເລີຍ ໄປລົວບ້ານມັນ. ແລະເຮົາກໍມາຮອດບ້ານຂອງເຈົ້າພາບແລ້ວ ແຕ່ບໍ່ມີໃຜຢູ່ເລີຍ. ໂອເຄ ຕອນນີ້ເຮົາກໍມາຮອດບ້ານມັນແລ້ວເນາະ ບໍ່ມີໃຜຢູ່ບ້ານເລີຍເນາະ. ອີ່ພໍ່ກັບອີ່ແມ່ກໍຄົງຈະໄປສະແດງຄວາມຍິນດີກັບມັນແຫຼະ ກໍເລີຍມີແຕ່ເຮົາຜູ້ດຽວເນາະ. ຕອນນີ້ກໍໂທຫາໝູ່ແລ້ວ ໝູ່ກຳລັງມາວ່າຊັ້ນຊະ. ຊວນມັນມາກໍດີ ເພາະວ່າເຮົາຈະໄດ້ບໍ່ເຫງົາ. ຄືແບບກູມາເຝົ້າບ້ານໃຫ້ມັນ ຄືແບບເປັນໝານະ. ໂອ້ ໂຈມເມຍຂອງກູວະ ອີກບໍ່ດົນ ດຽວກູສັງຫານເປັດມຶງແນ່ ໃຫ້ມາຮອດກ່ອນຕອນເນີ້ຍ. ຕອນນີ້ກໍເຝົ້າບ້ານຕໍ່ໄປ ຊິວໆ ເປີດເພງຟັງ. ກະຫຼັງຈາກທີ່ລໍຖ້າບໍ່ດົນປານໃດ ພະແນກຄົວເຮົາກໍມາ. ມຶງມາແຕ່ດົນ ມຶງກໍໄດ້ຢູ່ແຕ່ນີ້. ເຮົາກໍນັ່ງຟັງເພງຊິວດີ. ເດ້ເປັດ ຄັນແມ່ນທຸກນີ້ເດ້ ຄັບ ຄືຈະແມ່ນຄືລຳບາກຖ່າຍຄລິບດ້ວຍ. ຕາຍ ກູຕາຍ. ໂອ້ຍ ຮະ ກູບໍ່ມ້ຽນຄາບອາບສົບມຶງໄດ໋. ເອີນະ ໃສ່ເຜັດ ກໍຊິແມ່ນລະສອງໂຕນັ້ນ. ເປັນຫຍັງ? ເອີ ເຈົ້າສັງຫານເດີ. ຮະ? ສັງຫານເດີ. ໂອເຄ ດູໜ້າດ້ວຍ ດູໜ້າດ້ວຍ. ໂອເຄ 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 ເລີຍ ຂໍຄາມີ. ຮະ? ຄ່າເມຍ? ແຕ່ໜໍ່ເດ້ ໜໍ່. ເຮີ້ຍ ກູມີຄ່າ. ມີຄ່າ ມີໃບຊາບໍ່? ຖາມໃບຊາ ແລ້ວກໍນັ່ງຫົວນຳກັນວັນນັ້ນ. ໃບຊາບໍ່ຄັກ ລຸ້ນນີ້ຕ້ອງເອົາກັນຊາ. ກັນຊາ ເອົ້າ ມັນກໍອັນດຽວກັນບໍ່ຕະ? ບໍ່ ໃບຊາມັນຊາ ຊາເຂົາຕົ້ມກິນ. ອໍ ເຂົາໝາຍເຖິງໃບກັນຊາຫັ້ນແຫຼະ ແຕ່ຂ້ອຍເອີ້ນໃບຊາ. ບໍ່ ບໍ່ ລຸ້ນນີ້ເຂົາບໍ່ໃຊ້ໃບຊາ. ອະໄລຂອງຄຸນວະ? ກໍໃບດຽວກັນຕົວະ ໃບຕົວະມັນມີຫ້າແສກຫ້າມືຫັ້ນ. ມີຫ້າມືແລ້ວກໍຟາດໜ້າມຶງເປຍ. ໃຊ່. ມາເຮືອນເຂົາ ເຮົາຕ້ອງແຊວໄວ້ກ່ອນ. ແຊວມົ້ວໂລດນະ ບາງເທື່ອມີຄົນຢູ່ກໍປຸກມາໂລດ. ງຽບກິບ ມາຄົນແລກນີ້ ຈັບກ່ອນເລີຍບໍ? ມາແລ້ວຄ່ອຍສັງຫານບາດດຽວເລີຍ. ເຈົ້າຂອງເຂົາອັນວ່າໂຕໃດ ແຕ່ກູເຫັນມີສອງໂຕຢູ່ນີ້. ມີສອງໂຕກໍໃສ່ສອງໂຕໂລດເຈົ້າອະ. ອາດຊິບໍ່ແມ່ນ ຫຼືແມ່ນກໍໄດ້. ເອົາ ຄຸນເພື່ອນຈົບທັງທີ ຈັດໜັກໂລດຕົວະ ມີສີ່ໂຕເອົາສີ່ໂຕໂລດ. ກັບມາໃຜຖືກດ່າ ກູ. ແມ່ນ ໄມ່ກ່ຽວກັບຜົມ ຜົມໄມ່ໃຊ່ຄົນຄົວ. ເດ້ ອັນນີ້ຄາໃຫຍ່. ຄາໃຫຍ່ ຄາໃຫຍ່ມັນຄຸ້ມຄ່າ ຂຸດບາດດຽວມັນໄດ້ຫົວໜຶ່ງໂລດ. ໂອ້ ອັນໝາກຂາມກຳລັງເປັນດອກເນາະ ອັນອີກເດືອນໜຶ່ງເຮົາກໍໄດ້ກິນແລ້ວເນາະ ໝາກຂາມເນາະ. ຄວາມຮູ້ລ້ວນໆນະ. ນີ້ໆ ໄໜ ດອກກັບໝາກ ໝາກອ່ອນເປັນແລ້ວ. ເອົາ ດອກແລ້ວບໍ່ໄດ້ກິນໝາກເລີຍ. ໄມ່ຄ່ອຍຈະກິນໝາກ. ມັນບໍ່ທັນມີໝາກ ກໍກິນດອກກ່ອນ. ເອົາ ໝາກມັນກໍມາແລ້ວເດ້. ຕາຍ ນີ້ເຫັນບໍ່ນີ້ ກິນຈ້ຳແຈ່ວໄດ້ບໍ່? ໝາຍກອດ ໝາກຂາມອ່ອນ. ນັ້ນແຫຼະ ບໍ່ມັກໝາກຂາມແກ່ ບໍ່ມັກກິນແກ່ນມັນ ແກ່ນມັນຝາດ. ເປັນຫຍັງ? ເຈົ້າຍັງດີຕົວະ ບ້ານຂ້ອຍນີ້ໄກ່ຈິກໝົດ. ເອົາ ບໍ່ມີນັອດວ່າຊັ້ນ ໃສ່ເຊືອກອີກ. ຖາມປ່ຽນກໍບໍ່ມີວ່າຊັ້ນ ມັນຊິຮັດຈັ່ງໃດລະ? ຈະຮູ້ບໍ່? ໃສ່ນ້ຳມັນກໍ ຮັດກໍໄດ້ຕົວະບໍ? ສອດ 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 ແລ້ວກໍມັດ. ຂີ່ລົດໄປຢ້ານຕົກ. ແລ້ວກໍເປີດທາງນີ້. ມັນເປີດບໍ່ໄດ້ ອັນທີ່ບັນຫາ. ຮະ? ໄດ້ ເອົາມືສອດເຂົ້າກໍໄດ້. ມັນຍົກກຳນັ້ນ ມື້ຄືນມັນຍົກໄດ້ສ່ຳນີ້. ແລ້ວໝູ່ຂອງເຮົາອີກຄົນກໍມາ. ເຈ້ເອີຍ ຫາຊິມາຫວາ? ເຂົ້າກ້ອງແດ່ ເຂົ້າກ້ອງແດ່. ເຮົາອີ່ຫຍັງກະດັກກະດໍຫະ? ໂອ້ຍ ສຸດທ້າຍເຈົ້າພາບກໍມາ ເລີ່ມ. ເອົາໄວ້ ເອົາໄວ້ເຖົ້າມາແລ້ວເອົາມາເບິ່ງ. ເບິ່ງແມ່ ຂາມັນງາມເດນີ້ເຮີ. ຂານ້ອຍໆ ໄປຕັດອັນເຄິ່ງແອວ. ສວຍຕາຍອະ ສວຍຕາຍ ເອົາຂາໄປປ່າອ້ອຍ. ສວຍຕາຍອະ ນຶກ ລຶກກວ່າໄມ້ກິ້ມແຂ້ວກໍເຂັມ. ລຶກກວ່າເຂັມນີ້. ເອີ ຄົມກວ່າເຂັມແມ່ນຫຍັງວະ? ມີດ. ຮະ? ໂກນ. ຮູ້ໄດ້ຍັງໄງວ່າມັນຄົມ? ລອງປາດແຂ້ວເບິ່ງ. ເອົ້າ ບາງເທື່ອມັນບິນເດ້ບັດນີ້ ບາງເທື່ອມັນຕິດຂີ້ໝ້ຽງເດ້ບັດນີ້ ມັນກໍບໍ່ຄົມ. ປາດຄອ ປາດເຂົ້າໄປ. ຫຼັງຈາກນັ້ນເຮົາກໍໄລ່ເຈົ້າພາບໄປຈັບເປັດ ແລະເປັນການຈັບເປັດຄັ້ງແລກຂອງມັນພ້ອມ. ໄຫວບໍ່ ໄຫວບໍ່ ມັນຈັບໄຫວບໍ່ ຊູ ຈັບເປັດໄຫວບໍ່ ເຈົ້າພາບ ໄຫວບໍ່ເພື່ອນ ໄຫວບໍ່ເພື່ອນ ເພື່ອນມາແລ້ວເພື່ອນ ຈັບໄດ້ບໍ່ເພື່ອນ ມາເບິ່ງເພື່ອນຈັບເປັດ. ກູຊິໄດ້ເຕະຄົນແທ້ໆບາດນີ້ ລະວັງ. ເຮີ້ຍ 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 ຈັບດີ ຈັບດີ. ແທນທີ່ຊິເອົາມືລ່ວງຈັບແລ້ວກໍແລ້ວ ແລ້ວຄ່ອຍໃຫ້ຂ້ອຍຈັບເອົາ. ບໍ່ ໄມ່ ຈະຢູ່ເປັນກຳລັງໃຈໃຫ້ ຈັບເປັດ ເບິ່ງເຈົ້າພາບຈັບເປັດສູ ເອີຍ ຕາຍ ຕາຍ ເຕັມທີ່ ເຕັມທີ່ ຕູດຫຼູດແລ້ວ ຕູດຫຼູດແລ້ວ. ไม่เกี่ยวนะครับ ไม่เกี่ยวนะครับ. ໂອ້ຍ ເກືອບຢູ່. ຊິເອົາຕົວໃດກັນແທ້ນີ້? ເອົາເບີ 2 ເລີຍ. ເອົາເບີ 2 ຮຽບຮ້ອຍ. ເອົາມືຈັບຄໍມັນໃຫ້ໄດ້ ຈັບຄໍແລ້ວກໍເນັ້ນຈັບປີກ. ຂ້ອຍບໍ່ຈັບ ຂ້ອຍໃສ່ເສື້ອຂາວ ມັນເປື້ອນ. ເຕະເບິດ ເອີຍ ບໍ່ໄດ້ອາບນ້ຳໃໝ່ເລີຍ. ມານີ້. ໂອ້ໂຫ ປັນການຕໍ່ສູ້ເນາະ. ໄດ້ອາບນ້ຳໃໝ່ແລ້ວບາດນີ້ນະ. ບິນ ບິນ ພະຍາຍາມມາ ພະຍາຍາມເອົາມັນ ບໍ່ແມ່ນ ບໍ່ແມ່ນ ເອົາ ຕາມໃຈ. ຈະບອກວ່າພະຍາຍາມເອົາມັນມາບ່ອນບໍ່ມີຂີ້ຕົມ. ໄດ້ຕົວໜຶ່ງແລ້ວແມ່ ໄດ້ຕົວໜຶ່ງແລ້ວ. ຈັບປີກແມ່ ຈັບປີກແມ່ ວ່າຊິຈັບຂາ. อะไรวะ มึงจับเป็นหรือเปล่าวะเนี่ย ຊິເຕະບັກບອຍ. ໄດ້ແລ້ວ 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 ໄດ້ແລ້ວ. ຄັນບໍ່ມີກະແຕນີ້ຈັບບໍ່ໄດ້ນີ້ແມ່. ຖືກໃຈຂະໜາດ. ເອົາງ່າຍໆ ນີ້ຈະມືມັນແບກໄປດ້ານອີກໜ້ອຍ. ຈັ່ງໃດບິລລີ້ກໍເປື້ອນລະ ໃຫ້ບິລລີ້ຈັບຕໍ່ແມ່. ເຮົາໃສ່ເສື້ອຂາວ ເຮົາບໍ່ຍອມເປື້ອນ. ເອົາຂັດປີກໄໝ ເອົາປີກຂັດກັນ. ບໍ່ຮູ້ເຮັດ ເວົ້າຕົງໆເລີຍ ບໍ່ຮູ້ເຮັດປີກຂັດກັນ. ເປັດມາແລ້ວ ມົກມາຈູບປາກກູ. ເອົ້າ ໂອ້ຍ ຜີເປດເອີຍ. ຈ້າງ. ປ້າ ນີ້ ຈັ່ງໃດເອີ້ນຂັດປີກ. ປ້າ ເປັດໂຕບັກໃຫຍ່ເດ້ນີ້ ປ້າ ໃຫຍ່ເຕີບ. ໂຄດໃຫຍ່ເລີຍແຫຼະ. 3-4 ໂລ 3 ໂລ. ພະຍົດເລີຍ ໂຕເຕັມໄວ. ແລ້ວກູກໍໄປຖ່າຍມັນຕໍ່. ເຮີ້ຍ ມຶງຢ່າແລ່ນມາຫາກູເວີຍ ຢ່າແລ່ນມາຫາກູເປື້ອນ. ມຶງຢ່າຟິດ ເອີຍ ມັນຊິອອກ ມັນຊິອອກ. ໂອ້ຍ ບໍ່ຢູ່. ບອກແລ້ວ ມັນ ໄລ່ບາດນີ້ໄລ່. ມັນຊິອອກ ບອກແລ້ວ ມັນຊິອອກ. ຢ່າເດີ ຢ່າບິນເດີ. ໄລ່ມັນອອກ ປ່ອຍມັນອອກແມ່ບອຍ. ເອີຍ ດຽວ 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 ດຽວ. ເຂົ້າມາ ໄລ່ມັນເຂົ້າມາ. ມັນເຂົ້າມາແລ້ວ. ກູລະຮ້ອຍນຳເປັດພວກນີ້ເດ້. ສັກລາຍເອົາເພື່ອນ ສັກລາຍເອົາ. ຈັບເປັດແບບວິທີພື້ນຖານຂະໜາດເຮົາ. ໂຄດພື້ນຖານມາກເລີຍ ບໍ່ມີກະແຕນີ້ຈັບຍາກ ຢ້ານໄດ້ເລືອຄຸບພຸ້ນແຫຼະ. ເຮີ້ຍ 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 ມັນມົ້ນ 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 ເສັດກູ. ໂອ້ ບໍ່ລອດ. ນີ້ໂດ ເດ້ ມັນຢູ່ແຈເດ້ ຢູ່ແຈ ແຕ່ເອົາບໍ່ໄດ້ຫັ້ນ. ເສັດ ມຶງເສັດ ນີ້ ສຸດຍອດ. ຮອບນີ້ເອົາຊິວມາກ ໂຄດຊິວເລີຍ. ອໍ ສວຍ ສວຍ ສວຍ. ທັກສະເສື້ອເຈົ້າເບິ່ງ ທັກສະ. ຮອບນີ້ທັກສະວ່າ ເຮີ້ຍ ຮອບທີ່ແລ້ວແມ່ນຢັ້ງເຊີງ. มึงรู้สึกยังไงกับการจับเป็ดครั้งแรก? ເມື່ອຍ ເປັດໂຕບັກໃຫຍ່ຂະໜາດເອີຍ. ແທ້ໆໆ ຄັນຈັບໄກ່ຍັງງ່າຍກວ່ານີ້. ຢ່າເວົ້າເຖາະ. ຍັງບໍ່ຕາຍ ຍັງບໍ່ຕາຍ. ຄາດຕະກຳສັດອີກແລ້ວ. ຫາໄດ້ລະ. ຕອນນີ້ກໍມາຖ່າຍຕູດເຈ້ ຖ່າຍຕູດເຈ້ຢູ່ນີ້. ທຳอะไรก็ทำไป. ຮ້ອນ ຮ້ອນແທ້ ຮ້ອນຈິງໆ ຮ້ອນແຮງ. ເນາະ ເວົ້າຄວາມຈິງເດີສູ ເກງໃຈກູແນ່ນຳ ມັນກະເດັນເຂົ້າໜ້າກູ. ລຸກໄປ ລຸກໄປ ໜ້າທີ່ນະ ລຸກ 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 ຊິນັ່ງເປັນກຳລັງໃຈໃຫ້. ໂທ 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 ໂອ້ ໂທ ເປັດເຖົ້ານີ້ຄືຫຍາບແທ້ເນາະ. ຫຍາບຫ່າຫຍັງ ນ້ຳອັນນັ້ນໜ້ອຍ ສູຍັງມີໜ້າເວົ້າເລີຍ ນ້ຳໜ້ອຍສອງ. ສູຍັງມີໜ້າເວົ້າເລີຍ ເປັດຫຍາບທີ່ແທ້ນ້ຳມັນຊິບໍ່ພໍເປັດ. ໂອ້ ເປັດຫຍາບອີ່ຫຼີພອນ. ຄົນບົວ. ຈັ່ງຊີ້ແຫຼະ ເອົາຜົວເຍົາະ ເອົາຜົວເຖົ້າ ເອົາຜົວໜຸ່ມໆເຂົ້າໄວ້. ເອົາຜົວເຖົ້າຕາຍໄວ້ກໍໄດ້ບຸນຕົວະ. ອະໄລວະ. ກິນຂອງໜຸ່ມໆນີ້ມັນຈັ່ງຄ່ອຍຄັກ. ເຮົາບໍ່ໄດ້ກິນ ເຮົາເລຍ. ນີ້ສະແດງວ່າ ເອົາເມຍໃຫ້ເດັກນ້ອຍ ຄົນບົວມັນກໍຫຼາຍ. ເອົາ ຫັ້ນເລັມພັນບາດ. ຄົນບົວຫຼາຍກໍພໍດີຄັກແລ້ວວ່າ ກິນຂອງກິນຫຍ້າອອກ. ອະໄລຂອງພວກຄຸນວະ. ຫັ້ນແຫຼະ ມັນຂາດປະສົບການ. ເຮີ້ຍ ເອົາອັນ ບັກໄວຂາດປະສົບການ ກູມີເຊື້ອ. ເຮັດປານກູມີເລີຍປະສົບການ. ເອົານີ້ໄປຈຸ່ມຢູ່ຫ້ອງນ້ຳບໍ່. ລົງສະໜາມເລີຍເດ້. ຢ່າຟ້າວລູກ. ກູເວົ້າຄວາມຈິງເດີສູ ສູຖິ້ມຊະນີ້. ໂອ້ຍ ມຶງກໍໄປຊອກຕັງມາໃຫ້ມັນໄດ້ດູ ປອຍ. ຜິດອີກ ກູຜິດອີກ ກູຜິດຕະຫຼອດເລີຍ. ຄັບຜົມ ຄັບຜົມ ອ່ະ ອ່ະ. ເອີ ນັ່ງນີ້ ເອົານັ່ງ. ສູງໂພດ ເຈັບແອວ. ເຈັບແອວອີກ. ໄດ້ຍັງ ໄດ້ຍັງ? ກູຕ້ອງມາທາງນີ້ອີກ ໂອ້ຍ. ອ່ະ ຈ່າຍມັນ. ມາຢ່າເນາະ. ເປັນໃນຂ້ອຍ ບາດເຈັບນະ ທັນກົວແລ້ວຫວາ? ໂອ້ ສຸດຍອດລະ ຕອນນີ້ລົງມືແລ້ວນີ້. ຍັງເຫຼືອແຕ່ເພິ່ນແລ້ວ ມີແຕ່ຄົນເປັນຕໍ່ໄປ. ກູລົງໝົດແລ້ວຫວາ? ກູລົງໝົດແລ້ວ ແລ້ວ ເຮົາກໍບໍ່ລະອຽດຂອງມັນນີ້. ຂົນດຳນະ ມຶງເອົາອອກນະ ຂົນດຳຫັ້ນນະ. ຮຽບຮ້ອຍແລ້ວ ຂົນດຳ. ມຶງບໍ່ຮູ້ຈັກໝ່ອງລົກຊື່ໆ. ມິນນີ້ນະ ລົງຮອດຂົນຂາວແບບປ່ອຍມັນເລີຍ ກໍເປັນໄປບໍ່ໄດ້ຕິບໍ? ໂອ້ ນຽບ ໂຄດນຽບ ເສັ້ນໂຄດນຽບ. ຄົນດຳໆ ສູ ຄິດເອົາເດີ ຄົນດຳໆ. ເພິ່ງເວົ້າໄວ້ ຄົນບົວ ຄົນດຳຫັ້ນນະ. ໂອ້ ເຂົາບໍ່ຄືຂະໜາດນັ້ນມັ້ງ. ໂອ້ຍເນາະ ມຶງກໍໄດ້ ບິນລີ້ ບັກມັກລະຄັບ. ມັກລະຄັບ ເປັນແນວໃດ? ເອົາ ຢ່າມາປິດອັນຈອກອັນ ເພງບັກອັນນັ້ນ ປອຍຝ້າຍອັນນີ້. ອໍ. ອັນຜູ້ສາວຄັບ ຄືເປັນຕາຮັກແທ້ຄັບນະ ບັກມັກລະຄັບ. ມັກແລ້ວ. ມັນເປັນຈີ້ໆ ເຈ້ງໆ ຄົນລະເພງກັນເນາະ. ເອີ ມາຄົນລະເພງ. ງຶກໆ ງັກໆ ຕຸ່ມໆ ຕຸ່ມໆ ງອງໆ ແງງໆ ງອງໆ ແງກໆ ຢູ່. ບອກໄວ້ກ່ອນ ກູໄມ່ຕຳ ໃຫ້ເຈ້ລາວຕຳ. ກູບໍ່ມີເງິນໃຊ້ເຂົາ. ອະໄລ ກ່ຽວຫຍັງກັບບໍ່ມີເງິນໃຊ້? ເອົາ ມຶງບອກກູຕຳ. ວ່າຕຳເຄື່ອງປຸງສັດ ອັນນີ້ໄປຄົນລະເລື່ອງ. ເອີ ຮຽບຮ້ອຍ. ບອກໃຫ້ຕຳບັກຫຸ່ງ. ບໍ່ເຍີະແລ້ວ. ພາມ ພາມ ພາມ. ກູບໍ່ມີເງິນໃຊ້ເຂົາແທ້ກໍ ເຮີ້ຍ ກໍກ່ອນຊິຕຳເຂົາກໍໃຫ້ເຂົາຕຳກ່ອນ ແລ້ວກໍຈະຄ່ອຍຕຳຄືນ. ໄປຕຳມາ ໄປຢືນຢູ່ກາງທາງຫັ້ນ ເຂົາຕຳແລ້ວກໍແລ່ນໄປຕຳເຂົາຄືນ. ມັນ ເຮັດແບບຄົນຈີນບໍ? ຄົນຈີນບ້ານ ໂຕນີ້ ດຽວນີ້ຮູ້ຂ່າວ ຮູ້ຫຍັງ ຮູ້ນັ້ນຮູ້ນີ້ໝົດທຸກຄົນເນາະ. ໂອ້ຍ ມັນໄມ່ໄດ້ໂງ່ນະ. ບໍ່ຄືແຕ່ກີ້ນີ້ ບໍ່ຮູ້ຂ່າວຫຍັງເລີຍ. ມັນເປັນແຟນກູ. ອັນນີ້ກໍບໍ່ໄດ້ຕິດຕາມຂ່າວອື່ນເລີຍ ຕິດຕາມແຕ່ຂ່າວນ້ຳຖ້ວມນະ. ຫຼັງຈາກນັ້ນເວລາກໍຜ່ານໄປປະມານ 4 ຊົ່ວໂມງກວ່າໆເນາະ ກໍຍັງບໍ່ແລ້ວ ແຕ່ການເຮັດແນວກິນຈັ່ງໃດກໍມ່ວນກວ່າລົງມືກິນ ຄອນເຟີມ. 6 ໂມງແລ້ວ ຍັງບໍ່ໄດ້ແດກເລີຍ ໄປຕັ້ງແຕ່ 3 ໂມງເລີຍ. ເຮໂລ ເຮໂລ ຈື່ກັນໄດ້ບໍ່? ບໍ່. ເຮົາເລີ່ມຕັ້ງແຕ່ ຄືແບບເຮົາເລີ່ມຕັ້ງແຕ່ຕອນຊອກຂ່າ ຊອກຂີ້ ຊອກຫົວສີໄຄເນາະ ຕັ້ງແຕ່ຕອນສວຍເຮົາໄປຊອກເປັດເນາະ ຊອກເປັດ ສຸດທ້າຍເຮົາກໍໄດ້ມາງົມທີ່ນອນ. ຂະນະນີ້ເວລາປະມານຈັກໂມງ? ຕໍ່ກໍປະມານ 6 ໂມງເນາະ. ໄລ່ເບິ່ງເນາະ ຕັ້ງແຕ່ 11 ໂມງເນາະ ໄລ່ຕັ້ງແຕ່ 11 ໂມງ ຍັງບໍ່ໄດ້ກິນເນາະ. ໄປ ຂ້ອຍໄປຊື້ເປັບຊີກ່ອນ. ຂະນະນີ້ເວລາ 16 ນາລິກາ ກູຍັງໄມ່ໄດ້ແດກອະໄລເລີຍ. ກໍອີກນານ ໜ້າຈະປະມານ 1 ທຸ່ມ ເຈີກັນ. ຕີ 2 ແລ້ວເດີ ຕີ 2 ແລ້ວເດີ ນ້ອງວ່າ. ໂອ້ ແລ້ວເນາະ ຕອນນີ້ເນາະ ເຮົາກໍມາເຖິງຂັ້ນຕອນໃກ້ຊິສຸດທ້າຍແລ້ວເນາະ ກໍຄືເລືອດແປງເນາະ. ຮູ້ສຶກຈັ່ງໃດເຈ້? ເມື່ອຍ. ກໍຂັ້ນຕອນສຸດທ້າຍກໍຄືລໍເລືອດ. ຮະ? ວ່າໄງເພື່ອນ? ໄປຫາລາວມາ ໜ້າຕາກຳລັງສວຍ. ອີກຈານໜຶ່ງເດີຊັ້ນ. ອາຫານວ່າງເຫາະ? ອາຫານວ່າງ ເອົາ ບໍ່ເອົາ. ເອົາ ລອຍລະ. ກໍມາເຖິງຊີນໄຄລແມັກແລ້ວ ໃກ້ຊິໄດ້ກິນລະ. ໄປກິນບໍ່? ໄປກິນໜ້າເລີຍ ຄົນ ຖ່າຍໄວ້ເສີຍ. ເອົານັ້ນຈິງເນາະ. ມັນເບິ່ງທີ່ວ່າມັນ ແບບໄວ້ໂຮງແຮມ ເອີ ແບບ ເຮັດໄດ້ກິນໂຮງແຮມບໍ່? ແບບສີຂອງມັນຄືເປັນຕາ ແລ້ວມື້ນີ້ ກັບຍາວເລີຍແຫຼະ ກູຈະຖ່າຍຮູບ. ອ້າວ ບໍ່ຖ່າຍຮູບຫວາ? ເດີ ເຂົ້າກ້ອງດ້ວຍ ເຂົ້າກ້ອງດ້ວຍ. ເອົາໝົດໄດ້ສອງຄົນ. ຕອນນີ້ຍາວ ຍາວ ເຈົ້າພາບເລີ່ມຍົກແລ້ວ. ຫັ້ນແຫຼະ ຍົກ ຍົກ. ໂອເຄເນາະ ຕອນນີ້ຂ້ອຍກໍກັບມາຮອດບ້ານແລ້ວເນາະ. ບໍ່ມີງານລ້ຽງໃດບໍ່ມີວັນເລີກລາເນາະ. ກະຈັ່ງໃດກໍຂໍໃຫ້ເພື່ອນປະສົບຜົນສຳເລັດ ແລ້ວກໍສະແດງຄວາມຍິນດີນຳຫຼາຍໆ. ຄອນແກຣດ ທີ່ໄດ້ຈົບການສຶກສາເປັນບັນດິດໃໝ່ແລ້ວ. ກະຈັ່ງໃດກໍຂໍໃຫ້ເພື່ອນປະສົບຜົນສຳເລັດໃນໜ້າທີ່ການງານ, ມີວຽກເຮັດທີ່ດີ ແລະ ຖືກຕາມທີ່ຕັ້ງໃຈໄວ້. ນັ້ນກໍຄືຄູນັ້ນແຫຼະ ແລ້ວກໍໄດ້ດີຢ່າລືມກູ. ກະຄລິບຕໍ່ຈາກນີ້ເນາະ ກໍບໍ່ຄ່ອຍໄດ້ຖ່າຍຄລິບເນາະ ເພາະວ່າເຮົາກິນລ້ຽງກັບຜູ້ຫຼັກຜູ້ໃຫຍ່ ກໍເລີຍບໍ່ໄດ້ຖ່າຍຄລິບ. ເຊື່ອຖ້າຊິໃຫ້ມານັ່ງຖ່າຍຄລິບ ດຽວມັນເສຍມາລະຍາດ ເພາະວ່າເຮົາຢູ່ນຳຜູ້ໃຫຍ່ເດ້ ຜູ້ຫຼັກຜູ້ໃຫຍ່ເດ້. ນຳໝູ່ນຳຄູ່ກໍຢາກຖ່າຍຢູ່ຫັ້ນແຫຼະ ໃຈຈິງກໍຢາກຖ່າຍແຫຼະ ນັ່ງກິນກໍຖ່າຍຄລິບ ອະໄລປະມານນີ້ເນາະ. ຕອນນີ້ໄປກ່ອນ ບາຍບາຍ. ແລ້ວຖ້າມັກກໍຢ່າລືມກົດໄລ ກົດຊັບ ກົດແຊໃຫ້ເຊັ່ນເຄີຍເດີ ແລະທີ່ສຳຄັນກໍຢ່າລືມກົດກະດິ່ງ ເພື່ອຈະໄດ້ບໍ່ພາດຮັບຊົມຄລິບຈາກຊ່ອງ Ghost Gamer ຄົນນີ້. ຕອນນີ້ໄປກ່ອນ ຂອບໃຈ ສະບາຍດີ ບາຍບາຍ.